ରାଜ୍ୟ ଆଶା ଛାଡ଼ି ଏବେ ଚାଷବାସ କର। ଇଏ ବାପା ଧନ, ନହେଲେ ଯିବ ନାକ କାନ। ନା ତ। ମରିଗଲା ମଣିଷ ରେ ବାବା। ନା ତ। ଇଏ ମୋ ଝରଣାଟା ବି ଗଲା। ଆଚ୍ଛା। ଇଏ ବାହୁବଳୀ ଭଳିଆ ମୋ ଭଣଞ୍ଜାଟା ବି ପୁରା ଗଲା। ଆଚ୍ଛା। ଇଏ ରହ, ଉପର ବରଡ଼ା ହସେ ହସେ ତଳ ବରଡ଼ା ଖସେ। ନା ତ। ରହ ରହ ରେ ଉପର ବରଡ଼ା, ତୋ ଦିନ କାଳ ବି ଆସେ। ହାୟ ଦୟା। ଇଏ ବାପା ଗୋଟେ ପରେ ଗୋଟେ ଖସି ଚାଲିଲା। ମୁଁ ପୁରା ଫୁଲ ଖୁସି ଥିଲି। ଆଚ୍ଛା। ହେଲେ ଆଜ୍ଞା, ଏବେ ମୋର ପାଲି ଖସିବାଟା, ମରିଗଲା ମଣିଷ। କୁଆଡ଼େ ଯିବି, କଣ କରିବି, କିଛି ବୁଦ୍ଧି ବାଟ ଦେଖାଯାଉ ନାହିଁ। ଇଏ ଅନ୍ୟକୁ ପଡ଼ିଲେ ପ୍ରମାଦ, ଗୁରୁ ବ୍ରହ୍ମାଣ୍ଡ ଶିରଚ୍ଛେଦ। ହେଲେ ଆଜ୍ଞା, ମୁଁ କଣ ଜାଣିଥିଲି ଏମିତି ମୋ ଉପରେ ପ୍ରମାଦ ପଡ଼ିବ ବୋଲି? ଦେଖୁଛ ମହାପୁରୁ। କାଇଁ ବେକାରଟାରେ କାନ୍ଦୁଛୁ ବାବା? ଦେଖୁଛ ମହାପୁରୁ। କଣ ହେଇଛି ତୋର, କାନ୍ଦୁଛୁ? ଆରେ ବାବା ମାୟାଧର, ତୁ ପରା ଏଡ଼େ ବଡ଼ ରାଜବଂଶକୁ ଛାରଖାର କରିଦେଲା ଲୋକ। ତୁ ପରା ଫୁଲ କମ୍ପ୍ୟୁଟର ମାଇଣ୍ଡ। ଦେଖୁଛ ମହାପୁରୁ। ତୁ କଣ କାନ୍ଦୁଛୁ? ତଥାପି ତ ଡର ମାଡ଼ି ଯାଉଛି। ଆରେ, ମୋ ଭଣଜାକୁ ଶଳା ଜେନ୍ଟସ ମାରିନିବେ। ନା ତ। ଗୋଟେ ଲେଡିଜ ତା ତଣ୍ଟି ଚିପି ମାରିଦେଲା। ଆଚ୍ଛା। ହେଲେ ମତେ କଣ ଆଉ ରଖିବ ଆଜ୍ଞା? ଆଚ୍ଛା। ମୋ ଭଣଜା ତ ଫୁଲ ଆଣ୍ଡ୍ରଏଡ ସେଟଟା ଥିଲା। ଦେଖୁଛ ମହାପୁରୁ। ମୁଁ ଶଳା ଏଇ କିପ୍ୟାଡ ସେଟଟା କଣ କରିବି? ମୋର ତ ଆଇସି ପୁରା ଜଲଦି ଉଡ଼ିଯିବ। ଆଚ୍ଛା। ମଲା ମଣିଷ। ଆଚ୍ଛା। ନାଇଁ, ନାଇଁ, ଗୋଟେ ବୁଦ୍ଧି ଅଛି। ବୁଦ୍ଧି ଥିଲେ ଉପାୟ ଆପେ ଆପେ ଚାଲି ଆସେ। ମୁଁ ରାତାରାତି ଏଇଠୁ ଫେରାର ହେଇକି ଚାଲିଯିବି ପାକିସ୍ତାନ। ଆଉ ଏ ଇଣ୍ଡିଆରେ ଲାଭ ନାହିଁ ରେ ବାବା। ରଜା ଘରୁ ଯେତେ ଧନ ସମ୍ପତ୍ତି ଚୋରିକି ଆଣିଛି, ଏଇଟାକୁ ଧରିକି ଫେରାର ହେଇଯିବି। ଆଚ୍ଛା। ଇଏ ହେଲେ କିଏ କୋଉଠି ଦେଖୁନାହାନ୍ତି ତ? ଆଚ୍ଛା। ଛାଡ଼, କିଏ କଣ କରିବ ହଉ। ଇଏ ମାୟାଧରକୁ ମାରିବା ବାଳା ଇଏ ଖଣ୍ଡମଣ୍ଡଳରେ ଆଜି ପର୍ଯ୍ୟନ୍ତ ଜନ୍ମ ନେଇନାହାନ୍ତି। ନା ତ। ଆଉ ଯଦି ବି ଶଳା ଜନ୍ମ ନବ, ତାକୁ ବିଷ ଦେଇକି ମାରିଦେବି। ଆଚ୍ଛା। ଶଳା କିଏ ମାରିବ? ଇଏ ଶଳା ତା ମାଇଣ୍ଡ ଯେତେ, ଇଏ ସଂସାରରେ ମିଶେଇକି ସମସ୍ତଙ୍କ ମାଇଣ୍ଡ ବି ସେତେ ନୁହଁ। ରଜା ଘରଠୁ ଶଳା ମୋର ମାଇଣ୍ଡ ଅଧିକ ଅଛି। ମୋର ପରା ମାୟାଧର, ମୁଁ ଶଳା ମାୟା କଲି ମାନେ ଇଏ ସଂସାରଟା ହବ ଛାରଖାର। ଇଏ ଡାକ୍ତରକୁ ବା ଆଣୁଛି ଜର। ଠିକ ଅଛି, ମୁଁ ଏଠୁ ଚାଲିଯାଏ। କିଏ ଜାଣିବ ମତେ? ରାତାରାତି ପୁରା ଡେଗିକି ହନୁମାନ ଭଳିଆ ଲଙ୍କା ଦହନ କରିଦେବି ଶଳା। ଜୟ ଶ୍ରୀରାମ। ଦେଖୁଛ ହେ ମହାପୁରୁ, ଦେଖୁଛ ହେ ମହାପୁରୁ। ଇଏ ବା, ହେଟା କିଏ ଗୋଇବାଟା ଆସୁଛେ ବାଗି ଲାଗୁଛେ। ଏ, ବେକାରଟାରେ କାହିଁ କାନ୍ଦୁଛ ହୋ, ଚାଲ। ତେବେ ଯା ସିଏ ତାହେଲେ, ଡେଗି କରି ପଲେଇ ଯିବି। କେନାର ଯିବ ଆଜ୍ଞା? ରଜା ଘରେ ଚେରାଡ଼େ ତାର ସୈନ୍ୟ ସାମନ୍ତ ବିଛେଇ ଦେଇଛେ। ଚୋର ରଜା ଘରେ ଇଆଡ଼େ ସବୁ ଆସୁଛେ। ମୁଇଁ ଆର୍ କେନ୍ ନେକେ ଯାଇ ପାରତି? ଆର୍ ଗୁଟେ ବୁଦ୍ଧି ଅଛେ। ଇ ଧନ ସମ୍ପତ୍ତିକେ ମୁଇଁ ପହେଲା ପୋତି ଦେସି, ତାର୍ ପରେ ଜୀବନର କଥା ଭାବବି। ଧନ ସମ୍ପତ୍ତି ଧରିକରି ଯଦି ଯାଉଥିବ ଆଜ୍ଞା, ବାଟେ ଘାଟେ ଯଦି ଡକାୟତ ହେବା, ମାରିଦେବା କିଏ ଗୁଟେ, ମରିଯିବ। କେଥିର୍ ଲାଗି ଧନ ସମ୍ପତ୍ତି ଧରିଥିବି? ଦେଖୁଛ ହେ ମହାପୁରୁ। ରଜା ଘରୁ ଇତିନେ ଯେତେ ଧନ ସମ୍ପତ୍ତି ଆନିଛେ, ତାର ବୁଆ 14 ପୁରୁଷ ଖେଲେ ନି ସରେ। ମୁଇଁ ନି ଖେଲେ କେ ହେଲା, ମୋର୍ ବୁଆର ନାତି, ତାର୍ ନାତିର ଅଜା, ଅଜାର କୋକା, କୋକାର ବଡୁ, ତାର୍ ବଡୁର ମଶା ବି ତ ଖେବା। ଏଜ୍ ନି ହେଲେ କାଲକେ ଜୀବନ ଯଦି ବଞ୍ଚବା, ବେଲେ ତ ଆଶା ତାର ମାନେ ବଲନୁ ମୁଇଁ ଆସବି ଆର୍ ଫେର୍ ଅଖାରବି ଆର୍ ଛାଡ଼ବି ନା। ଆର୍ ଜୀବନ ନି ବଞ୍ଚଲେ କେ ଖେବା ତା ବୁଆ? କୁଆ କୁକୁଡ଼ା ବି ଖେବା ହୋ। ଦେଖୁଛ ହେ ମହାପୁରୁ। ଯେନ୍ଟା ବି ହୋ, ମହାପୁରୁ ଇଟାକେ ତୁପସି ଦେ ପହେଲା। ଏନ୍ତି ଟଙ୍ଗା ନି ଦେଖିତି ମହାପୁରୁ। ଆଜ୍ ପହେଲା କରି ଦେଖୁଛେଁ। ଦେଖୁଛ ହୋ ମହାପୁରୁ। ଦେଖଲେ କେଁ କରବ ହୋ ମହାପୁରୁ? ଇ ଟଙ୍ଗା ଯଦି ଜୀବନ ଥିଲା ବେଲେ ଥିତା ବେଲେ କାମ ଦେଇଥିତା। 150 रुपया देगा। ମଲା ବେଲେ କେଁ କରବ ଇ ଟଙ୍ଗାକେ? ଯେନ୍ଟା ହୋ ଯମରଜାକେ ଅଧା ଦେବି। ଆଚ୍ଛା। ଆର୍ ମୁଇଁ ଅଧା ନେବି। ଆଚ୍ଛା। କିଛି କିଛି ବି ତ ମୋକେ ମାଫ କରବା ଯମରାଜା, ଭରସି। ଆଚ୍ଛା। ଯା ବୁଆ, ମୁନା ଭିତରେ ଥ, ମଲା ବେଲେ। ନା ତ। ଯମରଜା ଅଧା ନେଲେ ବି ମୁଇଁ ଅଧା। ନା ତ। ଯମରଜାକେ ଆଇସ୍କ୍ରିମ ଗୋଟେ ଘିନି ଦେବି ନା। ନା ତ। ହେ ବୁଢ଼ା ଥଣ୍ଡା ନେ ମଲେ ବନେ ହେବା ନା ଯମରଜା। ଆଚ୍ଛା। ନେଇ କେ ତାର ଫଏସ୍‌କେ ପଏଲ ଦୁରେ ବି ଧରି ଦେଇଥିବି ଯମରଜା। ଆଚ୍ଛା। ଛାଡ଼ବା ହେ କରି। ହଏ, ଆର୍ ମୁଇଁ ବାଇକ୍ ନେ ଯିବି ଆର୍ ସେ ଶଲା ଫଏସ୍ ନେ ଯିବା, ହେଟା ଗୋଟେ କଥା। ପଏସା ଏତ୍କି ନେବାଟେ ହୋ, ଡବା କେର୍ ନେବ ତାକେ। ଭଲ୍ ଅଛେ ନା? ଏ ବୁଆ, ଧନ ସମ୍ପତ୍ତିର କଥା ଭାବୁଛେଁ, ମୋର୍ ଜୀବନର କଥା କେବେ ନି ଭାବବାର୍। କେନ୍ତା କରସି? ହେଁ? ଏ ବୁଆ, ଇଟା ଗୋଟେ କିଏ? କେଉଁଠ ଭାଗ୍ୟକେ ମାତ୍ ଜୁଟି ଯାଇଛେ। କେନ୍ ମହାତ୍ମା ଇଟା? ମହାପ୍ରଭୁ, ତୋକେ କୋଟି ନମସ୍କାର ପ୍ରଭୁ। ଇ ଶାଢ଼ୀ ଖନେ ଇ ଲଗେ ଆନିକରି କିଏ ଛାଡ଼ିଛେ? ଇଟା ଏନା ମହକା। ଇମନେ ଆସୁଥିବେ ବେଲେ ବି ଯଦି ମୁଇଁ ଇ ଶାଢ଼ୀକେ ପିନ୍ଧବି, ଆର୍ ଯଦି ମନେ କର ଟ୍ରେନରେ ଯେନ୍ତା ଢେ ଛକା ମାନେ କରସନ୍, ଇ ଶାଢ଼ୀକେ ପିନ୍ଧିକରି ଯଦି ହେମନକେ ଭକୁଆ ବନାବି, ଆର୍ ଯଦି ପଚରାବେ ମାୟାଧରକେ ଜାନସ କାଁ, ହେ ଶଲା କେତେ ଦିନୁ ମରିଗଲା ନା ବଲବି, ଇମନେ ତ ଭାବବେ ଇଟା ଛକା ଏ ବଲି। ତାର୍ ବୁଆ ମକେ ଆର୍ ଚିହ୍ନବେ? ମୁଇଁ ତ ବହୁରୂପୀ ଏଣ୍ଡୁଅ ଏ। ଦିନକେ 12ଟା କଲର ବଦଲାବା ଲୋକ୍। ହେ ଚୋର୍ ଶଲେ, ଢେଁଟ ଚୋର୍ ଶଲେ ମକେ ବୁଝବେ? ଜାନି ନି ପାରେ, ତାର୍ ବୁଆର ନାତି ବି ଜାନି ନି ପାରେ। ଇଟା ପିନ୍ଧିକରି ଭକୁଆ ବନାବି, ଆସ ରେ ପୁହେ ଆସ। ହେ ମୋର୍ ବୁଆ, ମୁଇଁ ଯେ ଖାଲି ଶାଢ଼ୀ ଖନେ ଅଛେ ବଲୁଛେଁ, ଶାଢ଼ୀ ନି ସେ ସବୁ ଅଛେ ଇନେ। ଦେଖୁଛ ହୋ ମହାପୁରୁ। ଠିକ୍ କଲ ଆଜ୍ଞା। ମୁଇଁ ମଲା ବେଲେ ଟଙ୍କି 2 ଟଙ୍କି ବିଲକୁଲ ନି ଡଗରାବାର ଆଜ୍ଞା। ଇନ୍ତି ଖାଲି 100 ଆର୍ 50 ପଡୁ। ହଏ, ମଲେ ବି ଶାନ୍ତି ଲାଗ୍ସି କି ନି ହୋ ଏନ୍ତିଟା। ହଏ, ଆର୍ ବାକି ଜୀବନେ ଯଦି ଅବଶୋଷ ରହିଯାଇଥିବା ବେଲେ ବି ଆର୍ ଜନ୍ମେ ଚାଟି ସେକିନ୍ ମକରା ସେକିନ୍ ଦେଖିଛେ। ଦେଖୁଛ ହୋ ମହାପୁରୁ। ହଏ, ଦେଖୁଛେ ହୋ ମହାପୁରୁ। ତିନ୍ ଖଣ୍ଡ କପଡ଼ା ଅଛେ। ଇଟା କାଏଁଟା ଆଡ଼େ ବୁଆ? ଇଟା ଗୁଟେ କେନ୍ତା କପଡ଼ା ଲତା ମାନେ ଭଗବାନ ଜନମ କରସି ଆଡ଼େ। ହଁ, ଇଟା ଗୋଲାକାର ହେଇଥିବା। ମା ଆଜ୍ଞା, ଇ କପଡ଼ା ଲତାକେ ଦେଖଲେ ନିକେଁ, ଘୋଟ କଥା ଗୁଟେ ମନେ ପଡୁଛେ। Half circle, full circle, half circle ଏ, half circle, full circle, 90 degree ଏ। ଇଟା ହେନ୍ତି ବାଗିର କପଡ଼ା ଲତା ଏ। ହାଫ ସାର୍କିଲ ବେଲେ ଆଜ୍ଞା, ଇଂଲିଶର C, ଅଧା ଗୋଲ। ଫୁଲ ସାର୍କିଲ ବେଲେ O, full circle CO, half circle, full circle, half circle A ବେଲେ କୋକା ନି ହେଲା କେଁ ଆଜ୍ଞା? ଆର୍ 90 ଡିଗ୍ରୀ A, Coca Cola ନି ହେଲା କେଁ ଆଜ୍ଞା ଇଟା? ହେନ୍ତି ଇଟା ବି ଦେଖ ଆଜ୍ଞା, ଶଲା ଗରମ ଏ କି ଥଣ୍ଡା ଏ ଜଣା ନି ପଡ଼ବାର୍, କୋକା କୋଲା ବାରି 90 ଡିଗ୍ରୀ ହେଇଯାଇଛେ। ହଏ, ଇଟା ଗୋଟେ ବି କାଣା ଗଜା ଫଜା ଦେଇଛେ କି କେନ୍ତା ଯେ ଦେଖୁଛ? ପେନ୍ ପୁନା ଦେଲେ ଜିଇଁବା ବାଗିର୍ ଲାଗୁଛେ। ଇଟା ଭେୟାର ଭେଇ ସାୟା, ସାୟାର ବୁହେନ୍ ଅନୁସୟା। ଜାନଲ କି ନି, ତିନ୍ ଭେ ଭଏନି ମାନେ ତାର ବୁଆ ସଙ୍ଗେ। ହଏ, ତାର ବୁଆ ଆର୍ ତାର ଦୁଇଟା ପିଲା ଟୁକିଲ୍। ଆଚ୍ଛା। ହଏ, ତିନ୍ ଭେ ଭଏନି ନି ହେଲେ କେଁ? ଆଚ୍ଛା। ହଏ, ତାର ବୁଆର ପିଲା ହେଲା ଯେ ଭେୟା, ଭେୟାର ବୁହେନ୍ ସାୟା। ନା ତ। ଚଲବା, ଇଟା ପିନ୍ଧସି ମୁଇଁ। ନା ତ। ଯେ ତମେ ଆଗ ପଛ୍ ଆଡ଼େ ଦେଖ ଆଜ୍ଞା, ମୋର୍ ଆଡ଼େ ନି ଦେଖ। ମୁଇଁ ଲଗୁଛେଁ ହେଁ, ଛଦ୍ମ ବେଶ ଟିକେ ହେବାର୍ ପଡ଼ବା। शुरू करेगा, शुरू कर। ଆଜ୍ଞା, ଆମର୍ ଅର୍ଗାନ ମାଷ୍ଟର ଆଜ୍ଞା, ରିଙ୍କୁ ଆଜ୍ଞା, ମୋର୍ ଗୁଲଗୁଲାକେ ଦେଖିକରି, ଗେବା ଖେଙ୍କା ରୁଲ୍‌କେ ଦେଖିକରି ଆଜ୍ଞା, 50 ଟଙ୍କା ଦେଇଛନ୍। ଇଟାକେ ମୁଇଁ ଆଜ୍ଞା ଯମ୍ ସଙ୍ଗେ ଯଦି 12.5 ବି କରବି ବେଲେ ମୋକେ ନି ପୁଷେ। ଆଚ୍ଛା। ତ ହେଥିର୍ ଲାଗି ମୋର୍ ମୁନାନେ ମୁଇଁ ଗୁଟେ ଲୋକ୍ ଭରି ଦଉଛେଁ ଆଜ୍ଞା 50 ଟଙ୍କା। ଆଚ୍ଛା। କାହାକେ ନି କହେବ, ଆଚ୍ଛା ଫେଚ୍ଛା। ଦେଖୁଛ ହୋ ମହାପୁରୁ। ନାଇଁ ଦେଖବାର୍ ହୋ ମହାପ୍ରଭୁ। ହଏ, ଏବେ ତ ଦେଖୁଛେଁ ହୋ ମହାପ୍ରଭୁ। ଗୁଟେ ବାଟ ତ ନଟା ଅଛେ, କେନ୍ତା ପିନ୍ଧବି ହୋ ମହାପ୍ରଭୁ? ଯେନ୍ତା ବି ହୋ ବୁଆ, ଜୀବନ ଗଲା ବେଲେ ରେ ଭାଇ ଚାଣ୍ଡାଲ ଘରେ ବି ଖାଇ। ଇଟା ଶାସ୍ତ୍ର କହୁଛେ, ତାର ବୁଆ ଶାସ୍ତ୍ର କହେବା, ମୁଇଁ କହୁଛେଁ। ହଏ, ନାଇଁ କେଁ? ଆଉ ଶାସ୍ତ୍ର ଗୁଟେ ତାର ବୁଆର ଦିନେ କହେବା, ମୁଇଁ କହୁଛେଁ। ହଏ, ଏତ୍କି ଲୋକ୍ ଶୁନୁଛନ୍ କି ନି ହୋ, ମୁଇଁ କହୁଛେଁ କି ନି? ଶାସ୍ତ୍ର କହୁଛେ ବଲସନ୍ ଲୋକ୍ ଯେ ତାର ବୁଆ ଶାସ୍ତ୍ର କହେବା, ମୁଇଁ କହୁଛେଁ। ଇଟା ମୁଇଁ ଯେନ୍ ନାଇଁ କହେଲି କେଁ ଆଜ୍ଞା, ସାୟାର ବୁଆ, ସାୟାର ମା, ଇଟା ତିନ୍ ଭାଇ ବହେନ୍, ଆର୍ ଇଟା ତାର କନିଆ ବିଲାଉଜୁ। ସାୟାର ତାର କନିଆ ଇଟା ବିଲାଉଜୁ। ଯେନ୍ତା ବି ହୋ ମା, ଆମେ ପିନ୍ଧସୁଁ, ଯେନ୍ତା ବି ହୋ ଜୀବନ ଯିବା ବେଲେ କେନ୍ ଦେଖିଛେ। ଶଲା ଇଥିନେ ବି କେତେ ନି କେତେ ଡିର୍ ଅଛେ ରେ। ମା ହା, କେନ୍ କେନ୍ ଆଡୁ ପଲେଇ ଆସୁଛେ ଯେ। ଭଲ୍ ଅଛେ ନା ଯେ। ଏକଲା ଲୋକ୍ ହେଇଗଲି, ଦୁଇ ତିନ୍ ଲୋକ୍ ହେଇଥିଲେ ପଛ୍ ବାଟ ଚାର୍ ପାଞ୍ଚ ବିଧା ଦି କରି ଯଦି ଇଟା କଷିଥିତା। ଢିଲା ଥୋ, ଜୀବନ ଗଲା ବେଲେ ଭଲ୍ ହେ। ଢିଲା ଥୋ। ଯେ ଇଟା ପାହାନ୍ତିଆ ଟାଇମ୍ ବୋଲି କପଡ଼ା ଲତା ମିଲଲା, ନି ହେଲେ ନି ମିଲତା। କାଁ ଯେ କେନେ ଝଡ଼ା ପିସାବ ଯିଛେ ଇଟା ବନ୍ଧ ଆଡ଼େ। ଦେଖୁଛ ହୋ ମହାପୁରୁ। ଦେଖୁଛ ହୋ ମହାପୁରୁ, ନି ସେ ଜଲଦି ପିନ୍ଧି କରି ପଲାଲେ ବାଟ ଅଛେ, ହେଇ ଯଦି ଫିରଲା ବେଲେ ତୋର ତ୍ରାହି ନି ଗେ ଝଡ଼ା ଯି କରି। ପଣେଇ ପଣେଇ ସେକି ଦେବା ନି ଜାନବାର କେ। ମାଲ ପରେ ନରସେ କି ଗୁଡ଼ାଲେ ନରସେ, କେନ୍ ଦେଖିଛେ? ନାଇଁ କେଁ? ହଏ, ନି ବୁଆ, ଯେ ସେ କେଁ ବଲବା ଆସବା ଆରୁ ଲାଷ୍ଟ ନେ ଟାମଡ଼ି ହୋତଲି ହି ମରିଯିବା ଇ କପଡ଼ା ଲାଗି। କାହିଁ ଗଲା ମୋର୍ କପଡ଼ା, କାହିଁ ଗଲା ମୋର୍ କପଡ଼ା? ଇ ବାଟକେ ତାର୍ କପଡ଼ାକେ ମାୟା ଧର ଛୁ ଚମ୍ପଟ। ହେଇ ହେବା ତକ୍ ବି ଭକୁଆ ଯେ ଥିବି, ମାର୍ ଖେବା ଲାଗି। କେତେ କେତେ ଥର ମାର୍ ଖେଇଛେଁ ମୁଇଁ। ଇଟା ଥରେ କେ ବଲଛ, ଚାର୍ ଥର ମରି କରି ତେଜଲି ନା। ବୁଆ ଗୋ, ହଏ। ମାଜି, ତୋର ଯେନ୍ତା ହୋ, କିଏ ବେଟି ନେଲା ମା ଆମର ପିନ୍ଧବା ବସ୍ତର, କିଏ ବେଟି ନେଲା ଗୋ? ଇନ ପରେ ରଖିଥିଲି, ଇନ ପରେ ରଖିଥିଲି, ଇନ ପରେ ରଖିଥିଲି। କାହାକେ ନାଇଁ ଲାଗେ ଡର, କିଏ ବେଟି ନେଲା ମା ଆମର ପିନ୍ଧବା ବସ୍ତର, କିଏ ବେଟି ନେଲା ଗୋ? ତାର ବୁଆର ଦିନେ ଇଟା ନିକେ ଚେହେରି ପଟାକେ ନି କରି ବି ଫ୍ୟାସନ୍ ହେଇକରି ଝଡ଼ା ଯାଏସନ୍ କେ ହୋ। ଯେନ୍ଟା ହୋ ବୁଆ, ମୋର୍ ଜୀବନ ବଚାବା ଲାଗି ଇଟା ଆନିଥିଲା, ଭଲ୍ କଲା। ଜୁହାର ମା, କୋଚିଲା ଖାଇବ ନା କଲୁ ମା। ହଏ, ହଏ, ସୋମବାର ଦିନେ ଦେଲା ଇଟା ମକେ ଯେ ଭଲ୍ ନି କରିଛେ କେ। ହଏ, ମୋର୍ କନିଆକେ ଜୀବନେ ନି ଦେଖଲେ ବି ତାର୍ ଡୋର୍ ପର୍ ଦେଖଲି, ଇଟା ଭଲ୍ ହେଲା। ତାର୍ କେଡ଼େ ନି କେଡ଼େ ସୁନ୍ଦର ଗଜରା, ମାତର କେଁ କରବ, ଫଇରିଟେ, ତାର୍ ମୁଡ଼େ ଆଁଠେ କଚରା ଇଟା। ମୋର୍ କାର୍ବେଟର ତ ପୁଡ଼ବାକେ ବେଲ୍ ନି ନା ଭାଇ, ଲୋକର୍ କାର୍ବେଟର ଚେକ୍ କରସ କେଁ, ଲଗେଇ ଦ। ଆବୁଆ, ଲାଗିଥ। ହଏ, ଏନ୍ତି ଥ, ଯେନ୍ଟା ବି ହୋ। ଏବେ ଚାଲବାଟା ଟିକେ ପ୍ରାକ୍ଟିସ କରବାର ଲାଗବା। ଯଦି ମନେକର ଏର୍ରା ବାର ଚାଲି ଦେଲେ ହେମାନେ ଜାନିଯିବେ ନା, କସି ଖାନା ନାଇଁ ବିକି ଦେବେ ନା, କଟ କଟ ପିସ୍ କରି କରି ମକେ। ହଏ। ଦମେ ଦେଖା ଚାହା, ଦୁଇ ଦମେ କଥା, ତିନ୍ ଦମେ ଲୁହୁଙ୍ଗ ଟୁପୁର, ଚାର୍ ଦମେ ଅତା। ଏ ଗୁରି, କେତେ କରୁ ଇନ୍ତଜାର, ତୁଇ ମୋର୍ ପହେଲା ପ୍ୟାର ସଜନୀ ରେ, ତୁଇ ମୋର୍ ପହେଲା ପ୍ୟାର, ତୁଇ ମୋର୍ ପହେଲା ପ୍ୟାର ସଜନୀ ରେ, ତୁଇ ମୋର୍ ପହେଲା ପ୍ୟାର। ଏ ଆମେ ଟିଟଲାଗଡ଼ର ମଧୁମାଲତୀ, ଶାଢ଼ୀ ପିନ୍ଧି ଅଛୁ ଆମେ ଖୋଲିକି ଧୋତି, ଶାଢ଼ୀ ପିନ୍ଧି ଅଛୁ ଆମେ ଖୋଲିକି ଧୋତି। ଏ ଟିଟଲାଗଡ଼ର ଆମେ ଧନ ମଧୁମାଲତୀ, ଶାଢ଼ୀ ପିନ୍ଧି ଅଛୁ ଧନ ଖୋଲିକି ଧୋତି। Why this, why this, Kolaveri di? Why this, why this, Kolaveri di? ଏ ହେ, ହାୟ ରେ ହାୟ। ହାୟ ଲା ଲା, ହାୟ ଲା ଲା, ହାୟ। ସାହେବ ଦେବୀ, ସାହେବ ଦେବୀ। ବିନା ଚକା ଦେଖି ରେ, କେ ଆଇଲା ଭେଟି ତ, କେ ମାରଲା ସିଟି ରେ, କେ ଲେଖଲା ଚିଠି? ମରବାରଟା ସତ୍ ହେବାର୍ ଲାଗୁଛେ। କାଲ ଯମ ମନ ତ ପୁହଞ୍ଚଲ ନେବାର୍ ଲାଗୁଛେ, ପାଖକେ ମୁଇଁ ଜାନି ନି ପାରବାର୍। ଢେକୁନ ଢେକୁନ ଗନ୍ଧଲା କି ନି ପାଖେ। ହେଥିର୍ ଲାଗି ମୁଇଁ ଜାନି ପାରୁଛେଁ, ମନେ ମୋର୍ ଜୀବନକେ ନେବେ ନେବାର୍ ଲାଗୁଛେ। ଡରବାଟା ନି ସେ, ସାମନା କରବାଟେ। ଦେଖୁଛ ହେ ମହାପୁରୁ। ଡରବାଟା ନି ସେ, ସାମନା କରବାଟେ। ତିନ୍ ଚାର୍ ଫାଇଟ୍ ଦେବି ଯେ ଏକା ସଙ୍ଗେ ଯେ ଯମ ସଙ୍ଗେ ସବ୍ ମରିଯିବେ। ମକେ ମାରବେ ବୁହେ। ତମେ କିଏ? ହେଁ? କିନ୍ନର କି? କେନେ ଗୋ? ଆମର୍ ଘରେ ଲୋକ୍ ନି ନା। କାଲକେ ଆସବ, ଆମର୍ ଥି ନି ଅନେଜ୍। ଦେଖୁଛ ହେ ମହାପୁରୁ। କାଲକେ ଆସବ ଗୋ। ତମର ନଙ୍ଗଲ ବନାବାର ଅଛେ ବେଲେ ବି ଆମର୍ ଘରେ ଅଲଗା ବାଟ ମିସ୍ତ୍ରୀ କାମ କରିଯାଇଛନ୍। କାଲକେ ଆସଲେ ତମେ ଭେଟି ପାରବ ଆମର୍ ଘରର ଲୋକକେ। ଏଜ୍ ନି ଅନ୍, କାଲକେ ଆବୋ, ଯ ଗୋ। ତୁମ ପରଦାଲା ପଲାବା ନମ୍ବର ଲାଗୁଛେ। ସତ କହ, ତମେ କିଏ? ଏ ବୁଆ ଅଛେ ରେ। ଜିତା ଯମ ଏଇଟା। ମୁଇଁ କିଏ ରେ ଯେ ତମେ ଜାନଲେ କେଁ କରବ? ତମେ ଜାନବାର କେଁ ଜରୁରତ ଅଛେ କହ ତ? ଅଛି, ଅଛି। କେନ୍ତା ତୋ ମୁହଁ ତ ଅଛେ? ଦେଖାଅ। ହେଁ? ତୋ ମୁହଁ ଦେଖାଅ। କେଁ ଜେନି ଫଟୋ କାଢ଼ବ କି? ଆଚ୍ଛା। ହଏ। ଆଚ୍ଛା। କ୍ୟା ହେଲା? ନା ତ। କାକେ ଖୋଜୁଛ? ନା ତ। ମାୟାଧର। ମାୟାଧର କେ ଖୋଜୁଛ? ହେତାର ନି ନା ଘର ଦ୍ୱାର। ଏ ଶଲା ତ ପୋରୁ ମରିଗଲା ଆଜ୍ଞା। ଆର୍ ତମେ ଏସୁ ଖୋଜଲେ କେନେ ପାଇବ? ତାର ଦଶା ହେଇକରି, ଫସା ହେଇକରି, ଆର୍ କେକେଟା ସରଲା ନା ଆଜ୍ଞା। ଆଚ୍ଛା। କେଁ ନା ତମର ସଡୁ ଏ କି ମାୟାଧର? କେଁ ଲାଗି ଏ ତମର? ତାର ଘର ନି ନା ଭାଇ, ଇ ଲଗେ ଥିଲା, ବନ୍ଦ ହେଇଗଲା, ତାଲା ଫାଲା ମାରିକରି ସବ୍ ପଲାଲେ ନା। ଏ ତମେ କିଏ? ମୁଇଁ ଇ ଗାଁର ପବ୍ଲିକ ଏ ହୋ। କିନ୍ନର କି? ହଏ, କିନ୍ନର ତ ନି ସେ ଯେ, ତିନ୍ ଦୁନା ଛକା ଏ। ମୋକେ ତମେ କେ ଦେଖସ ଅକା ବକା ହୋ। ଦରକାର ପଡ଼ଲେ ତମର ବି ଫୁସକେ ଦେବି ଫୁକା। କେଁ ବୋଲଛ ପିଲା କକା? ପିଲା କକା ଯେନ୍ ତେଜ ନେ ଅଛନ୍, ମହା ମୁସ୍କିଲ ଏ। ଏ ତମ ନାଁ କଣ? ହାଁ? ତମ ନାଁ? ମୋର୍ ନାଁ ଘରେ ଛାଡ଼ିଦେଲି ଆଜ୍ଞା। କାଲକେ ଆନବି ଆର୍ କହେବି। କେଁ ବୋଲଛ? କାଲକେ କହେଲେ ନି ଚଲବା କି? ସତ କହ, ତମେ କିଏ? ମୋର୍ ନାଁ ମାୟାବତୀ ଏ ଗୋ। ଆର୍ ତମକେ ସପନ ଦେଖୁଛେଁ ଅଧା ରାତି। ଆସ ମିଶେଇ ଦେମା ଛାତିକେ ଛାତି। ଆର୍ ତମର୍ ମୋର୍ ଗୋଟେ ଦିନେ ବରାତି। ଦେଖୁଛ ହେ ମହାପୁରୁ। ମା, ତମର୍ ଲାଗି ମୁଇଁ ଘରେ ରାନ୍ଧିଛେଁ ଏକ ପକେଟ ଛତି। ଆଚ୍ଛା। ସତ୍ କହନୁ ଗୋ ସାଥୀ, ତମର୍ ଲାଗି ମନ୍ଦିର୍ ନେ ଜାଲବି ଜାଗରବତୀ। ଭଲ୍ ନି ହେବା କେଁ? ଭଲ୍ ହେବା କି ନି? କାଏଁ ଚିକନା ନି ଲାଗୁଛ ଗୋ ତମେ? ୱେନ୍ ଦିଶୁଛ ରେ ମା। ତମେ ତ ଚିହ୍ନା ଚିହ୍ନା ପରି ଲାଗୁଛ। ତମେ ମକେ କେନେ ଦେଖିଥିବ ବଜାର ବୁଜୁରି ନେ। ଆଚ୍ଛା। ମୁଇଁ ସବୁଦିନ ଇନେ ଥିସି ନା ଗୋ, ହେଥିର୍ ଲାଗି ଚିହ୍ନିଥିବ। କେନ୍ତା ଚିହ୍ନା ଚିହ୍ନାବାର ଲାଗୁଛ ବେଲ? ମାୟାଧର ନା ତମ ମାୟାବତୀ? ମୁଇଁ ମାୟାବତୀ ଏ ଗୋ। ହଏ, ମା କସମ ମାୟାବତୀ, ତମର କସମ ମାୟାବତୀ, ହେଡ ମାଷ୍ଟର କସମ ମାୟାବତୀ ଏ ମୁଇଁ। ଏଟା ମାୟାବତୀର କି? କେନ୍ଟା? ଏ ନିଶ। ନେଇ ସେ, ନେଇ ସେ, ହେଟା ଅଲଗା ଲୋକଟେ ଭଡ଼ା ଆନଲାଟେ। ହେଟା ଗୋଟେ ଲୋକ ମକେ ଭଡ଼ା ଦିଛେ ଯେ ମୁଇଁ ରଖିଛେ। ମାୟାବତୀ ନା ମାୟା? ଏ ଭାଇ, ଏ ଭାଇ। ୟା ପୁଆ, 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 ନି ମାର, ୟା ପୁଆ, ମାରଲ କେ ଆଜ୍ଞା? ୟା ପୁଆ, ପୁଆ, ପୁଆ। ୟା, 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 ୟା। ସତ କହ, ତୁ କିଏ? ସତ୍ କହୁଛେଁ ତ ଆଜ୍ଞା, ମୁଇଁ ମାୟାବତୀ ଏ ବୋଲି କରି କେ କାଜେ ମକେ ଘିଚା? ଏ ବୁଆ, ଏ ବୁଆ। ଇଟା ଗୋଟେ କେନ୍ ଆଜ୍ଞା ତମର? ଏ ବାବୁ, ତୋକେ ଲାଜ ସରମ ନି ନା କେଁ? ଏ କି ପବ୍ଲିକ ପ୍ଲେସ ନେ ତା ଘିଚୁଛୁ ଯେ। ଲାଜ ସରମ ନି ଥିଲା ପିଲା ଗୋଟେ। ଏ ଆମ ପୁତ୍ର। ଓହୋ, ତାର ନାଁ କି କେନ୍ତା ଆଜ୍ଞା? ମୋ ପୁତ୍ର ମୂର୍ଖ, ତା ନାଁ ଦେବଦତ୍ତ। ଓହୋ, ମୋ ପୁତ୍ର ମୂର୍ଖ। ତମେ ତ ହେନ୍ତି ବେଲ ଆଜ୍ଞା। ଫିର୍ ତମର ପିଲା ମକେ ପିଟୁଛେ, ଇଟା ମୋ ପୁତ୍ର ମୂର୍ଖ। ମୂର୍ଖ ତମର ଟାଇଟିଲ କି କେନ୍ତା ଆଜ୍ଞା? ଭାବୁଛେଁ ମୁଇଁ ମୂର୍ଖ ତମର ଟାଇଟିଲ ହିଁ ଥିବା। ଆର୍ ତମର ନାଁ କେ ମୂର୍ଖ ଏ ଆଜ୍ଞା? ଇଟା ତ ମୋ ପୁତ୍ର ମୂର୍ଖ। ଆର୍ ତମେ ନା କେନ୍ ମୋ ବାପା ମୂର୍ଖ? ତମର ଟାଇଟଲ ଏକା ଇଟା ଆଜ୍ଞା। ଆରେ ମାୟାବତୀ। ଠକୁଥିଲି ଆଜ୍ଞା। ତୋ ମାୟା ତତେ ଅଗୋଚର। ଏ ବୁଆ, ମରିଗଲି। ବୁଡ଼ାଇଲୁ ଆମ ଘର ଦ୍ୱାର। ନି ବୁଡ଼ାବାର ଆଜ୍ଞା। ଏସୁ ତ ପେନ୍ ନି ହେଇଛେ, ଧାନ ନି ହେଇନା, ବୁଡ଼ାବା କେନ୍ତା କରି? ୟା, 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 ପୁଆ, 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 ହୋ, ୟା, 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 ୟା। ତମେ ଭାବୁଛ ମାର୍ ଦି ଦଉଛୁ ଯେ ୟା, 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 ପୁଆ କରଛେ ବୋଲଛ କେ? ହେଟା ରିମିକ୍ସ ଡ୍ୟାନ୍ସ ଚଲେଇଥିଲି। ମୁଇଁ ଏନ୍ତି ତେନ୍ତି ମାର୍‌କେ ଖାତିର ନି କରେ ଆଜ୍ଞା। ଏ ବୁଆ, ଏ ବୁଆ, ଏଟା ବେଶୀ ଦରଦ ଏ ବୁଆ, ଏ ବାବା, ବାବା। ଇଟା କେନ୍ ଗୋଟେ ନୂଆଟା ଆସଲା ବୁଆ। ଇଟାଟା ଟିକେ ଦରଦ ହେଲା। ମରଦରଟା ମକେ ଦରଦ ନି ଲାଗୁଥି ଆଜ୍ଞା। ଇଟା କିଏ? ତମର ସ୍ତ୍ରୀ। ହାଁ? ମୋ ସ୍ତ୍ରୀ। ବେଲେ ତାର ନାଁ କି କେନ୍ତା? ନା ନୁହେଁ ମୋର ତ ମୋ ସ୍ତ୍ରୀ। ଓହୋ। ତା ନାଁ ଭାଗ୍ୟବତୀ। ସତ୍ କହୁଛ କି ଠକୁଛ? ସତ କହୁଛି। ତମେ ବିହା ହେଇଛ ଇ ଲୋକକେ? ବୁଆ, ଏଟା ମୋ ସ୍ତ୍ରୀ ଏ ହୋ। ତୋ ସ୍ତ୍ରୀ ନୁହେଁ, ମୋ ସ୍ତ୍ରୀ। ମୁଇଁ ସେକେ ଅଲଗା କହିଲି କେ, ମୋ ଓ କାର ମୋ ସ୍ତ୍ରୀ। କେନ୍ତା ଅଛ ଗୋ ମୋ ସ୍ତ୍ରୀ? ଏ ବୁଆ। କେନୁ ପେଲ ଯେ ଆଜ୍ଞା, ଏନ୍ତିଟା ଗୋଟେ ମକେ ବି ଠିକ୍ କରିଦେବନି ଆଜ୍ଞା। 10-20 ଗୋଟେ ଦେବି ନା ହୋ। ଠିକ୍ କଲ ଦା ଭୂତି। ତମେ ଦଲାଲ ହିଅ। ନାଇଁ କେ? ଏପରି ଦଲାଲି କାର୍ଯ୍ୟ କରିବି ନାଇଁ କି? କେତେବେଲେ ମୁଇଁ ଦଲାଲ କାର୍ଯ୍ୟ କଲି ଆଜ୍ଞା? ନି କରବାର୍ ମୁଇଁ। ମନେ ପକଉନୁ? ଯେ ଗୋଟେ କଥା କହେସି ଆଜ୍ଞା, ଯେନ୍ଟା ତ ହେଲା ହେଲା, ଆର୍ ଏବେ କେ କରୁଛ ଅବହେଲା, ସମାଧାନ କରିଦିଅ ଆଜ୍ଞା। କମ୍ପ୍ରମାଇଜ କରିଦୁ ତମେ ଆର୍ ମୁଇଁ। କମ୍ପ୍ରମାଇଜ? ହଏ। ନାଇଁ କି? ହଏ ଆଜ୍ଞା। ଆରେ ଯେନ୍ଟା ତ ହେଲା ନା, ମକେ ମାରିଦେଲେ କି ଠେସି ଦେଲେ ହେଲେ କ୍ୟା କରବି ତା କହ? ଯେତେ ଅନ୍ୟାୟ ଅତ୍ୟାଚାର କରିଛୁ ତା ପ୍ରତିଫଳ ନିଶ୍ଚୟ ଭୋଗ କରିବୁ ଏବେ। ଗୋଟେ ଦିନ ତ ଅନ୍ୟାୟ କଲି ଆଜ୍ଞା, ଆର୍ ଦୁଇ ଦିନ ଅତ୍ୟାଚାର, ହେଟା ଲାଗି ଏତ୍କି ତମେ ହେନ୍ତି କଥା କେ ଆଜ୍ଞା, ଆସ, ପୁଟଲେ ହିଅ। ଏ ବୁଆ। ନାଇଁ ଆଜ୍ଞା, ଛାଡ଼ି ଦିଅ, ଦରକାର ପଡ଼ଲେ ତମର ଲେଟ୍ରିନ୍ ବି ସଫା କରିଦେବି, ମା କସମ ଆଜ୍ଞା। ତତେ ଛାଡ଼ିଦେଲେ ଜନସମାଜ ମତେ କ୍ଷମା କରିବେ? କ୍ଷମା କରବେ ନା ଆଜ୍ଞା, କେଁ କ୍ଷମା ନାଇଁ କରବେ ଆଜ୍ଞା? ଆମର ଗାଁର ଲୋକ କେତେ କେତେ ଲୋକେ କ୍ଷମା କରିଦିଏ ଆଜ୍ଞା, ଏତ୍କି ଉଚ୍ଚା ନେ ଉଠେଇ ଦେଇଛନ୍। ଇଏ ବାପା ଲୋ ଧକ୍ କଲା। ଇଏ ତମର ଖଣ୍ଡାକେ ଦେଖିକରି ଆପେ ଆପେ ଏକ ଦୁଇ ବାହାରିଗଲା। କେତେ ହଉଛା ଗୁଲଗୁଲା, ମୋକେ ଛାଡ଼ି ଦିଅ ଆଜ୍ଞା, ଏନ୍ତା ନି କର। ତତେ ଛାଡ଼ିଦେବି? ହଏ ଆଜ୍ଞା, ଛାଡ଼ି ଦିଅ। ଯେତେ ଅନ୍ୟାୟ କରିଛୁ ଏଠି ତତେ ଶେଷ କରିଦେବି। ବାପା। କହ ପୁତ୍ର। କେଁ ହେଲା ବାବୁ? ବାପା ବେଲୁ ଯେ କରିଦେବି, ହେତି କାଁ ହେଇଗଲା? ଏଟାକୁ ମାରିଦେଲେ ଠିକ ହବନି। ତାହେଲେ କେମିତି କରିବା ବାପା? ବନେ ବୋଲଛେ, ଦେଖ ଆଜ୍ଞା, ତମର ପିଲାର କେତେ ବୁଦ୍ଧି, ପାଠ ସାଠ ପଢ଼ା ହୋ ମା, କେନ୍ ନା ଗୋଟେ ପୋଷ୍ଟିଂ ପାଇଲେ ନେ ବଣ୍ଡା ସୁଣ୍ଡା ବି କରବା। ଇ ପିଲାର ବହୁତ ଟ୍ୟାଲେଣ୍ଟ ଅଛେ ଆଜ୍ଞା, ପାଠ ସାଠ ପଢ଼ବା ଜଣା ପଡୁଛେ। ନି କେ ବାବୁ, ମାନେ ମାରବାଟା ଭଲ୍ ନି ସେ। ଭଲ୍ କହେଲୁ। ଦେଖ ଆଜ୍ଞା, ତମର ପିଲା ଏତ୍କି ବୁଦ୍ଧି ତମର। ତାହେଲେ କେମିତି କରିବା ବାପା? ତମେ ବୁଆ ହଉଛ। ବାପା, ହେଁ? ଏହାର ନାକ କାଟି ଦିଆଯାଉ। ଯେମିତି କି ନାଇଁ ପଢ଼ା ହନା ଆଜ୍ଞା, ନାଇଁ ପଢ଼ା ହନା, ଛେଲ୍ ଚୋରା ହୋଇ ପିଲା। ଯାହା କରିଛୁ ଉଚିତ କହିଛୁ ବାପ, ଏହାର ନାକ ହିଁ କଟାଯିବ। ଏ ବୁଆ, ଛାଡ଼ି ଦିଅ। ଯେ କି ଯିଏ ଦେଖିବି ପରର ଅନିଷ୍ଟ କରିବେନି। ହେଟା ଗୋଟେ କେନ୍ତା ଅନୁତାପ ତ ନିଶ୍ଚୟ କରିବେ। ଚାଲ, ସେଠି ତୋର ନାକ କଟାଯିବ। ମାନେ ମାରବାଟା ବନେ ନି ସେ ଆଜ୍ଞା। ବରଂ ମାରୁଛ ପୁରା ମାରିଦିଅ। ହ୍ୟାଲୋ, ମଞ୍ଚସ୍ଥ ନାଟକରେ ଅତ୍ୟନ୍ତ ଖୁସି ହୋଇ ଏ କକା, ମୋକେ ବନେଇ ଦେଲେ ସୂର୍ପନଖା, କାଟିଦେଲେ ମୋର ନାକ, କିଏ ଶୁଣିବ ମୋର ଡାକ? ହେ ଭଗବାନ, ଜୀବନରେ ଯେତେ ପାପ କରିଛେ, ସେଥିର୍ ଫଲ୍ ଆଜି ମୁଇଁ ନିଜେ ଭୋଗୁଛେ। ମୁଇଁ ନି ଭୋଗବି ତ ଆର୍ ଭୋଗବା କିଏ? ଯେନ୍ତା କରମକେ ହେନ୍ତା ଫଲ୍। କେତେ ନାରୀର୍ ସୀମନ୍ତ ସିନ୍ଦୁରକେ ମୁଇଁ ପୁଛି ଦେଇଛେ, କେତେ ଶିଶୁକେ ମୁଇଁ ଅନାଥ କରି ଦେଇଛେ। ଧରମ କେନ୍ତା କରି ସହେବା ମତେ? ଅନ୍ୟ ଲୋକର୍ ପାଇଁ ମୁଇଁ ଯଦି ଖାଲ୍ କୁଡ଼ବି, ହେ ଖାଲେ ମୁଇଁ ନି ପଡ଼ବି ତ ଆର୍ ପଡ଼ବା କିଏ? ମୋର୍ ଦେଖୁଥିବା ମା, ମାଉସୀ, ଗୁରୁଜନ ମାନକେ ମୁଇଁ ସବକେ ନେହୁରା ହେଇକରି କହୁଛେ, ଆପଣମାନେ ସବୁଦିନ ଲାଗି ଭଲ୍ କାମ କରନ୍, ଅନ୍ୟର ହିତ କାମ କରନ୍, ମୋର୍ ବାଗିର୍ କୁଲାଙ୍ଗାର ନେଇ ହୁଅନ୍, ଅନ୍ୟ ଲାଗି ଷଡ଼ଯନ୍ତ୍ର ନେଇ କରନ୍। ଆପେ ବଞ୍ଚିଲେ ବାପର୍ ନା, ହେଲେ ଭଲ୍ କାମ କରି କରି ରଖର୍ ଗାଁର୍ ନା। ମୋର୍ ବାଗିର୍ ପାପ୍ କାମ କରି କରି କିଛି ଲାଭ ନେଇ। ଆପଣମାନେ ଯଦି ଭାବୁଥିବେ ଏଇଟା ଗୁଟେ ନାଟ୍ ଏ, ଆର୍ ସେ ଗୁଟେ ଅଭିନୟ କରୁଛେ, ଆର୍ ଆମକେ ମାନକେ କହୁଛେ, ହେଲେ ଆପଣମାନଙ୍କର ଭାବନାଟା ଭୁଲ ଏ। କେଥିର୍ ଲାଗି କି ଇଟା ଯଦି ଛୋଟିଆ ପେଣ୍ଡାଲ ଏ, ଆର୍ ଇଟାକେ ଯଦି ଜଣେ ଗୁରୁ ନିର୍ଦ୍ଦେଶନା ଦେଇଛେ, ହେଲେ ଇ ଦୁନିଆଟା ବି ଗୋଟିଏ ବଡ଼ ଭାରି ପେଣ୍ଡାଲ ଏ। ଆର୍ ସେନେ ବି ଜଣେ ନିର୍ଦ୍ଦେଶକ ଅଛନ୍, ସେ ହଉଛନ୍ ଉପରବାଲା, ସେଇ ପ୍ରଭୁ ନୀଲକନ୍ଦରବାସୀ ନୀଳାଦ୍ରି ବିହାରୀ ପତିତ ପାବନ ଶ୍ରୀହରି। ସେ ସମସ୍ତଙ୍କର ନିର୍ଦ୍ଦେଶକ। ଆର୍ ସବକୁ ନିର୍ଦ୍ଦେଶ ଦଉଛନ୍, କିଏ ଭଲ୍ ରୋଲ କରୁଛେ ତ କିଏ ସେନେ ଖରାପ ରୋଲ କରୁଛେ, କିଏ ଧନର ଗରବ କରୁଛେ ତ କିଏ ଯୌବନର ଗରବ କରୁଛେ। ହେଲେ ଗୋଟେ ଜିନିଷ ମନେ ରଖନ୍, ଶିଷ୍ଟାଚାରକେ ବଲି ନେଇ ପକାଅନ୍। ପାଠରେ ନେଇ ନା ଶିଷ୍ଟାଚାର, ମୁରୁଖ ବି ହେଇପାରେ ଗୋଟେ ଶିକ୍ଷିତ, ଶିକ୍ଷିତ ବି ହେଇପାରେ ଗୋଟେ ମୁରୁଖ। ଇଟା ସବୁବେଲେ ଧ୍ୟାନ ଦିଅନ୍। ଭଲ୍ ଲୋକ୍ ଖରାପ ଲୋକକେ ଶିକ୍ଷା ଦିଅନ୍, ଭଲ୍ କାମ କରୁ, ଦୁନିଆ ସୁଧରି ଯିବା। ଆଉ ଭଲ୍ ଲୋକ୍ ଯଦି ଖରାପ କାମ କଲ, ଦୁନିଆ ନରକେ ପଡ଼ିଯିବା। ଏତ୍କି କହୁଛେ। ଆର୍ ମୋର୍ ମା ମାନେ, ତମେ କେବେ ବି ଝରଣା ପରି ନେଇ ହୁଅ, ସତୀ ଶିରୋମଣି ହୁଅ, ସୀମନ୍ତ ସିନ୍ଦୂର ପିନ୍ଧି ସ୍ୱର୍ଗଗାମୀ ହୁଅ। ପତି ସେବା ପରମ ପତି ଭକ୍ତି, ପରମେଶ୍ୱରଙ୍କ ଭକ୍ତି, ପତି ସେବା କର। ମୁଁ ଏଠି ପଡ଼ି ରହି କଣ କରିବି? ଯାଏ ଶ୍ରୀକ୍ଷେତ୍ର ପୁରୀ ଦାଣ୍ଡକୁ, ସେଠାରେ କାଳିଆ ଠାକୁର ନାମ ଜପି, ତା ଅଭଡ଼ାରୁ ମୁଠେ ଛଡ଼େଇ ଖାଇ, ତା ଶରଧା ବାଲିରେ ଭଜନ କୀର୍ତ୍ତନ କରି, ସବୁଦିନ ପାଇଁ ଏ ନାକ ନଥିବା ମଣିଷଟା ଅଧିଆ ହେଇ ପଡ଼ି ରହିଥିବ। ହେ ପ୍ରଭୁ, ତୋ ଅଭଡ଼ାରୁ ମୁଠେ ମତେ ଦେ, ତୋ ତୁଳସୀରୁ ଟିକେ ମତେ ଦେ, ଦେ ରେ କାଳିଆ ଦେ। ଅଭରା ମୁଠିଏ ମତେ ମିଳୁ, ମହାବାହୁ ତୁଳସୀ ଟିକିଏ ମତେ ମିଳୁ, ମହାବାହୁ। ରାଜା ତ ମାଗିଲେ ରାଜା ଦେଇ ସାରତାଣି ସେ ତ, ରାଜାକୁ ମାଗିଲେ ରାଜା ଦେଇ ସାରତାଣି ସେ ତ, ତୁମକୁ ମୁଁ ମାଗିଲି ହେ କୃପାଳୁ। ଅଭଡ଼ା ମୁଠିଏ ମତେ ମିଳୁ, ମହାବାହୁ ତୁଳସୀ ଟିକିଏ ମତେ ମିଳୁ।